ཌོག་ཊར་སབ་དག་ས་ཡིན་ང་ཏང་ཧར་ཊ་ཕའུན་ཌེ་ཤན་ནི་ཀ་ཝེག་སི་ནེ་ཤན་ནི་སིལ་སི་ལ་འགྲུལ་ཡོང་ད་ག་ཟུག་སི་ཊེཇ་སི་ཀ་ལ་མི་ཚང་མ་ཀ་ཀ་རམ་སི་ཚུགས་པ་ང་ཏང་ཝེག་སིན་ཐེབས་ཚར། ཀ་ས་ལེ་ཏེ་ང་ཏང་ད་ཧར་ཊ་ཕའུན་ཌེ་ཤན་ནི་ཀ་ཏེ་ནེ་ང་ཏང་སི་ནི་ཡར་སི་ཊི་ཛན་ཀ་ང་ཏང་ལོ་60ནེ་གྱེན་ལ་ནང་ཁན་ནང་ཏེ་ནེ་ཀོ་མོར་བི་ཌི་ཊི་ཟེར་ཏེ་ཉེ་རང་ཀ་ལོ་45ནེ 59འི་བར་ལ་ང་ཏང་ཚེ་ཀ་ཅོས་ཏེ་ཝེག་སི་ནེ་ཤན་ཏང་ཅིག་ཏང་ནོག་ལེ། ཏེ་ན་ད་ཁ་ཚུགས་པ་ལ་ང་ཏང་ཏེ་ནེ་ལེ་ནང་ལེ་ང་ཏང་284། ཏེ་ནེ་ཀར་གིལ་ལ་141། ཏེ་ནེ་ང་ཏང་ཡུ་ཊི་ནང་425་ཊོ་ཊལ་ད་ཁ་ཚུགས་པ་ཝེག་སི་ནེ་ཤན་འགྲུལ་ཚར་ཏེ་ནོག་ཡ་ལེ། ཐོབ་ཚར་ཏེ་ནོག་ལེ། ཏེ་ནེ་དེ་རིང་ནེ་བ་མདང་ནེ་བ་ཏེ་ནེ་ང་ཞེ་ཏེ་ནེ་ཡིན་ན་ད་ཙིག་མང་ང་ཅོས་ཏེ་ལེ། ཏེ་ནེ་པི་ཨེཆ་སི་ཁྲིག་སེ་པི་ཨེཆ་སི་ཆུ་ཤོད། ཏེ་སི་ནེ་ཏེ་ཀར་གིལ་ལ་ཏེ་ང་ཏང་སེན་ཊར་གསུམ་པའི་ཀ་ཤུ་རུ་ཅོས་ཏེ་ཡ་ལེ། ཏེ་ནེ་ཐོ་རེ་9་ཏ་རིག་ནེ་བ་ང་ཞེ་ལེ་ཏེ་ནེ་ང་ཏང་བི་ལོག་ལེ་ཝེལ་ལེ་ང་ཏང་བི་ལོག་ཧེཌ་ཀོ་ཊར་སི་ཀུན་ནི་ཀ་ཤུ་རུ་ཅོ་ཅེས་ཡ་ལེ། ཀ་མེ་ན་ཏེ་ང་ཞེ་ཏེ་བོ་བརྩོན་འགྲུས་སིན་ལེ་མི་མང་ལ་མགྱོགས་པ་ནེ་མགྱོགས་པ་ཏེ་ནེ་ཇ་ག་རང་རང་ཇ་གའི་ནང་ཐོབ་ཅེས་སེ་ལེ། དག་ས་ཏེ་ནེ་མི་མང་ལ་ཏུག་ཤིག་འུ་ཡ་ཡིག་ཏ་མ་ནོག་པ་ལེ། ཨིན་ན་ཟུག་གི་བསམ་ཏིག་འདུག་པ་ལེ། ཀི་ང་ཏང་ཝེག་སིན་བོ་ཁེ་ཏེ་ནང་སི་རིབ་ཧར་ཊ་ཕའུན་ཌེ་ཤན་ནེ་ལེ་ཡ་མ་ནེ་མེ་ར་ཙོགས་ཤིག་ག་ཏེ་ནེ་མི་མང་མང་པོ་ཞིག་ཨི་ཀ་འཛོམས་ཆ་རུག་ཡ་ལེ། སྐྱོད་པ་སང་ང་ཞེ་ཏེ་ན་བོ་ཞུ་བ་ལེ་དང་ཏེ་ནེ་ང་ཞ་ཨེམ་སི་ཅེར་མེན་ནང་ཉམ་པོ་མི་ཊིང་སྐྱོད་དེ་ཏེ་ནེ་ང་ཏང་ཏེ་བོ་ཐག་ཆད་སལ་ཏེ་ལེ་ཀི་གོ་མ་ཁེ་ཏེ་ན་ང་ཏང་ཝེག་སི་ནེ་ཤན་བོ་ལེ་ཊའུན་བོའི་ནང་ང་མེག་སི་མམ་ཀ་ཝ་རེཇ་ཏང་ཅེས་ཡ་ལེ། ཀ་བོའི་ཀ་ཏེ་ང་ཞ་ཏེ་ནེ་ང་ཞེ་ལ་ཆེད་པ་ཚང་མ་ཙ་པིག་ཏེ་ནེ་ལེ་མོ་ཅོས་སེ་ཌིས་ཊི་བིའུཊ་ཅོ་ཉན་ནོག་ལེ། ཏེ་ནེ་ཀ་བོའི་ནང་ཏེ་ནེ་དང་ཐག་ཆད་ཏེ་བོ་སྐྱོད་ཏེ་ལེ་དེ་རིང་ནེ་ཡོང་བ་ལེ། ཏེ་ནེ་ང་ཏང་ཝར་ཌ་ཝའིས་ང་ཏང་ལེ་ན་ཝར་ཌ་13ཡོད་དེ་ནོག་ལེ། ཏེ་ནེ་ཞག་ག་ཝར་ཌ་རེ་རེ་ནང་ནེ་མི་མང་མོ་བི་ལའིཛ་ཅོས་ཏེ་ཡ་ནེ་ཀ་ཁྱོངས་ཏེ་ཝེག་སིན་ཕུལ་ཅེས་སེ་ཡ་ལེ། སྐྱོད་པ་སང་དེ་རིང་ཏེ་ནེ་ཏེ་ན་ནང་བཞིན་ལ་ལེ་ཊའུན་ནེ་ང་ཏང་ཝར་ཌ་11ང་ཏང་མ་ནེ་ཚེ་རིང་ཨེ་རི་ཡ་སྐྱོད་འདུག་ལེ། ཏེ་ཁོ་རེ་མི་མང་སུ་སྐྱོད་དེ་དག་ས་ཝེག་སིན་ལེན་ཞིག་ཏང་ནོག་ཡ་ལེ། ཏེ་ནེ་ངས་ཏེ་བར་དུ་མི་མང་ལ་ཏེ་ཞུ་བ་བོ་ལེ་ཀི་ང་ཞེ་ལེ་ཊའུན་ཚར་ཚར་ང་ཏང་ཐ་ཐོ་ཐ་མའི་གང་ཚང་མ་ལེ་སྤེ་ཏང་ན་ང་ཏང་ཕེ་ཡང་སྤི་ཏུག་ཕེ་ཅོག་ལམ་སར་ས་བུ་ཏེ་ལ་ཏེ་ནེ་ང་ཞེ་སྟིང་ནེ་ཅབ་ཨིན་ན་ཚིར་ཀའོ། ལེ་པའུན་ལ་ལེ་ཊའུན་ནེ་ཨི་ཟུག་པོ་མི་མང་ཚོ་གབ་ས་ཅི་ན་པོ་ཏེ་ནེ་ཁོང་ལ་ཏེ་ནེ་ཀ་བ་རི་བ་རི་ང་ཞེ་གང་གང་ནེ་ཞག་ཨ་ཟུག་གི་ཙམ་ཞིག་ཁོང་ནེ་ཐོབ་བིང་ན་ཏེ་ཟ་ཅིག་ཀ་ཨི་ཀ་ཧར་ཊ་ཕའུན་ཌེ་ཤན་ལ་ཁྱོང་ཅེས་སེ་ནོག་ཡ་ལེ། ད་ཧར་ཊ་ཕའུན་ཌེ་ཤན་ལ་ཝེག་སིན་ཏང་ཅེས་སེ་མི་མང་མང་པོ་ཞིག་ཏེ་བང་ཡང་ཨ་ཟུག་གི་ཏི་རུག་ལེ་ཀི་ང་ཞ་གང་གང་ནེ་ཝེག་སིན་ཏང་ཉོ་ཉན་ན་མ་ནོག་ཡ་ལེ་བ་མ་ནོག་ཟེར་ཏེ་འོང་ལེ། ད་སྐྱོད་པ་སང་ཏེ་ནེ་ང་ཏང་ཚང་མ་ལ་ཏེ་བོ་མཁྱེན་མཁྱེན་པ་ནོག་ལེ་ཀི་ཨི་བོ་ཁེ་ཏེ་ནང་ཏེ་ནེ་ཕྲུ་གུ་ཆུང་ངུན་ཙོགས་ལ་མན་པ་ཏེ་ནེ་མི་ལོ་མཐོན་པོ་ནོན་མཁན་གུན་ལ་ཝེག་སི་ནེ་ཤན་ལ་ཚིར་ཀེ་སྐྱོད་པ་སང་ཏེ་ནེ་ཁ་ཅིག་མར་དོ་ནང་ངེ་ན་ཀོ་མོར་བི་ཌི་ཊིས་ཟུར་མོ་རྙིང་པ་རེ་ཁུ་ཏེ་འདུག་སུད་ཀྱག་ཡ་ལེ་ཅིག་མིས་པ་ཏེ་ནེ་མར་དོ་ནང་ལོ་མཐོན་པོ་བཞག་སྟེ་ཡང་ཏེ་ནེ་ཙེག་ཕིར་ཇལ་ཡ་ནེ་མི་ཙ་པིག་ཞིག་ཨིམ་མུ་ནི་ཊི་མེད་མཁན་ཅིག་ཡ་ཡང་ཟུག་གི་ཟུར་མོ་ཨེག་དམ་ཡོང་ཉན་ཏང་ཙེ་ཞིག་ཡ་སའིཌ་ཨི་ཕེཀ་མང་ཉུང་ཆ་ཤེས་ཅེས་སི་ཅན་སེས་འགྲིག་ཙམ་ཡོད་དེ་མེད་ག་ལེ། སྐྱོད་པ་སང་ཏེ་ནེ་ང་ཏང་ཨོར་ག་ནའིཛ་སེན་ཊར་ཞིག་ག་མ་ནེ་གང་གང་ནེ་སོང་སྟེ་ཏུག་ཞིག་སོང་སྟེ་སྟིང་ནེ་ཏེ་ནེ་ང་ཏང་ཡང་པེ་ཤེན་པོ་ཤིཕ་ཅོས་ཏང་གོས་ཨིན་ཡ་ཌོག་ཊར་ཨེག་དམ་ཊའིམ་པེ་ཀ་ཐོབ་ཨིན་ན་མི་ཐོབ་ཡ་ཊ੍రిཊ་མེནཊ་ཆེ་ན་མི་ཆེ་ཏེ་འཇིགས་པ་བང་ཨང་དོ་ནེ་ཏེ་འཇིགས་པ་ཡང་ཆེན་མོ་ཞིག་ནོག་ཡ་ལེ། སྐྱོད་པ་སང་ཏེ་ནེ་ང་ཞེ་ལེ་ཊའུན་ནི་ནང་ང་ཡ་ཨིན་ན་ཐ་ཐོ་ཐ་ཁོ་རེ་གང་ལ་ཝེག་སི་ནེ་ཤན་པོ་ཁོ་ན་ཧར་ཊ་ཕའུན་ཌེ་ཤན་ནི་ཀ་ཀ་བེ་ཀ་ཏེ་ནེ་ང་ཞེ་AFI ཀོ་མི་ཊི་ནང་ AFI མེ་ནེཇ་མེནཊ་ཊིམ་ནང་ཚང་མ་ཝེལ་ཨོར་ག་ནའིཛ་ཡོད་པ་སང་ང་ཞེ་ཨིན་ནེ་ཀ་ཏེ་ནེ་ཝེག་སིན་ཕུལ་ཅེས་ཨིན་ལེ་ཀ་ས། ཌོག་ཊར་སབ་སུ་ཀ་ལ་ང་ཏང་ཝེག་སིན་ཏང་སང་ལ་སར་ཊི་ཕི་ཀེཊ་ཡང་གཏོང་ནོག་ཏེ་འདུག་ག་ཏེ་ཀ་པེ་ཤེན་ཏང་སྐ་ན། ཀ་ས་ཇུ་ཏན་ཏན་ལ་ཏེ་ངེ་ན་མ་མི་མང་སི་པེ་ལ་བདེ་མོ་ཀོ་ཤན་ཨིན་ནོག་ལེ། ཏེ་ནེ་ང་ཏང་ད་ཁ་ཚུགས་པ་ལ་མི་མང་ལྷན་རྒྱས་ལ་མཁྱེན་མཁྱེན་པ་ནོག་ལེ། ང་ཏང་རེ་ཌིའོ་བརྒྱུད་དེ་ཡ་ཊི་ཝི་བརྒྱུད་དེ་ཡ་པི་རིན་ཊ་མི་ཌི་ཡ་བརྒྱུད་དེ་ཏེ་ནེ་ང་ཏང་ཀོ་ཝིན་ཨེབ་ཅིག་ཡོད་ཀྱག་ལེ། ཀ་བེ་ན་ཏེ་ནེ་ངེ་ཟ་གལ་ཏེ་སྐྱོད་ན་ད་ཨིན་ན་གོ་མ་ད་ཚིར་ཀ་ཟུག་ནོག་ག་ལེ་ཡ་ལེ། ང་ཏང་རེ་ཇིས་ཊ੍ރེ་ཤན་བེ་ཀ་ན་ཉིས་ཨིན་ནོག་ལེ། ཅིག་ཅིག་ཨིན་ནོག་ལེ་ང་ཏང་ཨོན་ལའིན་རེ་ཇིས་ཊ੍ރེ་ཤན་ལེ། ཀ་བོ་མི་ཅིག་ཀ་བེ་ཀ་ནེཊ་ཕེ་སི་ལི་ཊི་ཇ་ག་ཞིག་ནེ་ཁོ་རང་ནང་ཁོ་རང་རེ་ཇིས་ཊར་ཅོ་ཨིན་མོལ་ན་ལེ། ཏེ་ནེ་ www.cowin.gov.in ནི་ཀ་སྐྱོད་ན་ཏེ་ནེ་ཏེ་ཟུག་པོ་ཚིར་ཀ་བོ་ཁོང་ལ་མ་ལ་བིང་སོང་ཆེ་ནོག་པ་ད་སྐྱོད་ད་ནོག་ཡ་ལེ། ཀ་བེ་ཀ་ཏེ་ནེ་གལ་ཏེ་མི་ཞིག་ད་དག་ས་ཉེ་རང་མོལ་ལ་ཙོགས་ལ་ལོ་45ནེ་ལོ་59འི་བར་རི་མི་ཞིག་ཀ་བོ་ལ་ཀོ་མོར་བི་ཌི་ཊི་ཡོད་ན་ལེ། ཁོ་རང་ལ་ཟུར་མོ་མང་པོ་ཞིག་ཡོང་ནོག་ལེ། ཀ་བེ་ན་དག་ས་ཏེ་ནེ་ཨེགས་པར་ཊ་སེ་ཏེ་ནེ་ང་ཏང་ཟུར་མོ་20འི་ཀོན་ཌི་ཤན་བོ་ཁོང་ནེ་སྤེ་སི་ཕའི་ཅོས་ཏེ་ནོག་ཡ་ལེ། ཀ་བེ་ན་ཏེ་ནེ་མི་མང་ལ་ཏེ་ནེ་མཐོང་ཆ་ནོག་ལེ་ཀི་ཏེ་ཀོན་ཌི་ཤན་20བོ་ཁེ་ཏེ་ནང་ཏེ་མི་བོ་ཀོ་མོར་བི་ཌི་ཊི་ཅན་ནི་མི་བོ་གལ་ཏེ་ཏེ་ཟུག་གི་ཀོན་ཌི་ཤན་མེ་ན་བབས་ས་ན་ ཏེ་ནེ་ཏེ་བོ་ཁྱེར་ཏེ་ནང་ཏེ་ནེ་ད་ཀ་ཟུག་པ་ཏེ་ཆེན་ཟེར་ན་ལེ། ཏེ་ནེ་ཏེ་བོ་དག་ས་མི་མང་མང་པོ་ཞིག་ང་ཏེ་བོ་མཐོང་འདུག་ལེ་ཀི་རང་རང་ངི་ཨེ་ཟུག་གི་པི་སི་ཀྲིབ་ཤན་ནི་ཀ་ཨེ་ཟུག་གི་སར་ཊི་ཕི་ཀེ་ཊི་ཀ་སི་ཊེམ་བཏང་སྟེ་ཡ་ཏེ་ན་བོ་ལྟ་ནི་ཅིག་བཏང་སྐྱོད་འདུག་ལེ། སོང་པ་ཏེ་བོ་མ་འགྲིག་ག་ནོག་ལེ། ཏེ་བོ་ཁྱེར་ཏེ་ནང་གོ་མ་རང་རང་ཀོན་ཌི་ཤན་བོ་ཅི་ཞིག་ཡོད་ནང་ཌོག་ཊར་ཞིག་ག་སྐྱོད་དགོས་ཤེས་ནོག་ཡ་ལེ། ང་ཏང་དག་ས་ལེ་ཡ་ཏེ་ང་ཏང་SNM ནོག་ལེ། གང་ལ་ཁོ་རང་ཨེ་ཟུག་གི་བློག་སི་ཀ་ཌོག་ཊར་ཡོད་དེ་ནོག་ལེ། ཏེ་ཌོག་ཊར་ག་སྐྱོད་ད་ཅི་ན་པོ་ཏེ་ནེ་གལ་ཏེ་ཁོང་ནི་ཀོ་མོར་བི་ཌི་ཊི་བོ་ཟུར་མོ་བོ་ཁྱེར་ཏེ་ནང་འོ་ཏེ་ཨེ་ཟུག་གི་ཨེགས་པར་ཊི་སྤེ་སི་ཕའི་ཅོ་ཁན་ནི་ཟུར་མོ་20འི་ནང་ནེ་གཅིག་གཅིག་ཨིན་ན་ཏེ་ནེ་ཏེ་ཌོག་ཊར་བོའི་ཁོང་ལ་སར་ཊི་ཕི་ཀེ་ཊི་བོ་ཨོ་ཐེན་ཊི་ཀེ་ཊི་ཅོས་ཏེ་སལ་ལ་ནོག་ཡ་ལེ། ཏེ་ནེ་ཏེ་ཨེ་ཟུག་གི་ཨོ་ཐེན་ཊི་ཀེ་ཊེཌ་སར་ཊི་ཕི་ཀེ་ཊི་བོ་ཨོན་ལའིན་རེ་ཇི་སི་ཊར་ཅོས་ཟ་ནང་ཁོང་ལ་ཏེ་ཀ་ཨབ་ལོཌ་ཅོ་དགོས་ས་ནོག་ལེ། ཡ་ཨིན་ན་ཟུག་གི་ཨོན་ದ་སྤོཊ་ཀ་ཟུག་ང་ཏང་ཀམ་པ་ནི་ཁ་ཏང་ཨི་ཀ་ཝེག་སི་ནེ་ཤན་ལ་སྐྱོད་ན་ཏེ་ནེ་འོ་ཏེ་སར་ཊི་ཕི་ཀེ་ཊི་བོ་ཁུར་ཏེ་མ་ནེ་ཨི་ཀ་ཏེ་ནེ་སིས་ཊམ་བོའི་ཨེ་ཟུག་གི་ཏེ་ཨེག་སེབ་ཅོ་མ་ནོག་ཡ་ལེ། སྐྱོད་པ་སང་ཏེ་ནེ་མི་མང་ལ་ངས་ཏེ་ན་ཞུ་བ་ཡིན་ལེ། ཉེ་རང་ཟུར་མོ་ཅན་ཅིག་ཨིན་བསམ་སྟེ་ཁ་ཏང་སྐྱོད་ད་མ་མཛད། གལ་ཏེ་ཉེ་རང་ལོ་45 ནེ་59འི་བར་དུ་ཨིན་ན་ཏེ་གོ་མ་ཉེ་རང་ཏེ་ནེ་ཟུར་མོའི་ཨེ་ཟུག་གི་ཤུ་གུ་ཚང་མ་ནང་ཡ་ཙམ་ཞིག་ཊ੍ರೀཊ་མེནཊ་རི་ཀོཌ་ཡོད་ན་ཏེ་ཚང་མ་ཁུར་ཏེ་ནང་གོ་མ་ཉེ་རང་ཌོག་ཊར་བོའི་ཀ་སྐྱོད། ཏེ་ཌོག་ཊར་རི་ཀ་ནེ་ཏེ་ནེ་ཨི་ཚིར་ཀེ་ཀ་ཏེ་ནེ་སར་ཊི་ཕི་ཀེ་ཊི་བོ་སལ་ལད་ན་ཏེ་སར་ཊི་ཕི་ཀེ་ཊི་བོ་མ་ནེ་ཁུར་ཏེ་སྐྱོད་ན་མ་མཛད་དོ་ལེ་ཁ་སེ། ཏེ་ནེ་ཟུར་མོ་ག་ཙམ་ཞིག་ཡོད་ན། ད་ཟུར་མོ་ང་ཏང་ཚང་མ་ད་ག་ཐུག་གུ་སྐྱོད་དེ་འདུག་ང་ཏང་གུ་གལ་ཤིཊ་རི་ཀ་ནེ་ལེ། ཏེ་བོའི་ཀ་ཏེ་ནེ་ཟུར་མོ་20ནོག་ལེ། ཀ་བོའི་ནང་ཏེ་ནེ་སྙིང་གི་ཟུར་མོ་ལེ། ཏེ་ནེ་སྙིང་གི་ནང་ཏེ་ནེ་སྙིང་ཨར་ཊི་རི་སི་ཟུར་མོ་ཏེ་ནེ་ཝལ་ཟུག་གི་རི་པི་ལེས་ཅོས་ཏེ་ཡོད་ན་ཡ་ཏེ་ནེ་ང་ཏང་ཨེན་ཇའི་ན་ཟེར་ཁན་ནི་ནོག་ལེ། ཡ་ཏེ་ནེ་ང་ཏང་ཌའི་བི་ཊིས་ཀ་བོ་ང་ཏང་ཁ་རེ་ཟུར་མོ་ལེ། ཏེ་ལ་ཏེ་ནེ་ལོ་10ནེ་ཡང་བ་ཊ੍ರೀཊ་མེནཊ་འགྲུལ་ཡིན་དང་ཡོད་ན་ཡ་ཏེ་ནེ་ཧའི་པར་ཊེན་ཤན་ནང་མཉམ་པོ་ཡོད་ན་ཏེ་ནེ་གློའི་ཟུར་མོ་ཏེ་ནེ་མཁལ་མའི་ཟུར་མོ་ཏེ་ནེ་ཡང་ཁོ་རང་ཨིམ་མུ་ནི་ཊི་སབ་པི་རེ་ཤན་ཟུར་མོ་ཏེ་ནེ་ཏེ་ཙོགས་ལ་མ་ཟུར་མོ་མ་མང་པོ་གི་ནོག་ལེ། ཀ་བོ་ཁྱེར་ཏེ་ནང་ད་ཚང་མའི་ཕི་ཡ་ད་ང་ཏང་ཟུར་མོ་མེད་ཁན་མི་ཤེས་དགོས་པང་ཟུག་མི་མང་སི་ཕི་ཡ་མ་ཁག་ཅན་ཅིག་མ་ནོག་ཡ་ལེ། ཁག་ཅན་ཏེ་བོ་ནོག་ལེ། ཉེ་རང་ཅི་ཟུར་མོ་ཞུ་ན་གོ་མ་ཌོག་ཊར་བོའི་ཀ་ཞུ་བ་ཟ་ཏེ་ཌོག་ཊར་བོའི་ཉེ་རང་སར་ཊི་ཕའི་ཅོས་ཏེ་ནང་ཏེ་ནེ་ཨེ་ཟུག་གི་གུ་གལ་ཤིཊ་ཨེ་ཟུག་གི་སར་ཊི་ཕི་ཀེ་ཊི་བོ་སལ་ཅེས་ནོག་ཏེ་བོ་ཁག་ཅན་ནོག་ལེ། ཀ་ས། དག་ས་ཀ་ལ་ཨེ་ཟུག་མ་ལ་ང་ཏང་ཝརཌ་ཧེ་ས་བ་སི་ཊར་ཊ་སོང་འདུག་ཟེར་ཡ་ལེ། ཀ་ས་ལེ། ད་ཝརཌ་ཏོ་ཡོད་ཀ་ཁོ་ཨོན་ལའིན་རེ་ཇི་སི་ཊ੍ރེ་ཤན་མན་པ་ཁོ་རང་ཝརཌ་ཀ་རེ་ཇི་སི་ཊ੍ރེ་ཤན་ཆ་ཅེས་ནོག་ཡ་ཀུག་ཤི་ནོག་ལེ་སིས་ཊམ་བོ་ལེ། ད་ཝརཌ་པོ་ང་ཏང་ཏེ་ཕི་ཡ་སིས་ཊམ་པོ་ཏེ་ཕི་ཡ་ཅོས་སུ་ནོག་ལེ། ཀ་བོ་ང་ཏང་ཀོན་ཊྲོལ་མོ་བི་ལའི་ཟེ་ཤན་ཅོ་ཁན་ནོག་ལེ། མི་མང་ང་ཞའི་ཀ་དག་ས་ཝེག་སི་ནེ་ཤན་སེན་ཊར་གཉིས་འགྲུལ་ཏེ་ནོག་ལེ། དེ་རིང་ནང་ཐོ་རེ་བོ་ང་ཏང་དེ་ཡ་ཀ་SNMའི་ལ་སྤྱད་པ་ལུས་ཁན་གུན་ནི་ཕི་ཡ་ད་རུང་ཡོད་དེ་ཡ་ལེ། ཏེ་ནང་ནེ་འོ་ཏེ་ནེ་སེན་ཊར་རི་ཀ་སེ་ཤན་སའིཌ་གཉིས་ཀ་མི་མང་སི་ཕི་ཡ་ང་ཞའི་ཨོ་པན་ཅོ་ཅེས་ཡ་ལེ། སྐྱོད་པ་སང་ཏེ་ནེ་ང་ཞའི་རེ་བ་ཡིན་ལེ། ཚོད་པོ་ཏེ་བོ་ལེ་ཀི་ཞག་ག་ཝེག་སིན་400ཞིག་ང་མི་ང་ཏང་ཝེག་སིན་བཏང་ཅེས་ཟེར་ལེ། སྐྱོད་པ་སང་ད་ཝརཌ་རི་ཚིག་ཀ་ཏེ་ཅོས་ཟེར་ལེ་ང་ཞའི་ཀི་མི་མང་ལིབ་པོ་མ་འཛོམས་འོང་ལེ། ཀ་ནེ་ཀ་རུ་སྤེ་ད་ང་ཏང་ལེ་ཊའུན་ཟེར་ན་ད་ང་ཏང་ལེ་དགོན་པ་ནེ་བཏང་སྐན་ཅིག་མ་ནེ་གང་ཨེ་ཟུག་གི་ཅོག་མ་ལ་ང་ཏང་ཨི་སྐ་ར་ཏེ་ནེ་མ་ནེ་ཧའུ་སིང་ཀོ་ལོ་ནི་ཏེ་ང་ཏང་སྐམ་པ་རི་ཀ་ནེ་ཀ་རུ་སྐྱོད་མ་སྐྱོད་ད་མི་གུན་ཏེ་ནེ་ཇ་ག་ཇ་གའི་ནང་ནེ་སྐྱོད་ན་ཏེ་ནེ་ང་ཞའང་བདེ་མོ་ཆོག་ལེ། ཏེ་ནེ་ཁོང་རང་གུན་ནང་འོ་བརྒྱལ་མ་སྐྱོད་ད་ཚང་ཚང་ཕུལ་ཕུལ་མ་བཏང་ང་ཚིར་ཀ་བདེ་མོ་ཞིག་ག་ནན་ཅེས་སི་ཕི་ཡ་ནི་ཡ་ལེ། ད་ལུས་ངེ་ན་ཨོན་ལའིན་རེ་ཇི་སི་ཊ੍ރེ་ཤན་ཅོ་ཅེས་པོ་ལེ། ཏེ་ནེ་ང་ཞའི་30%་ཏེ་ནེ་སེ་ཤན་ནི་ཀེ་པེ་སི་ཊི་ཀ་བོ་ན་ད་གལ་ཏེ་ང་ཏང་སེ་ཤན་ཅིག་ཅིག་ཝེག་སི་ནེ་ཤན་ཊོ་ཊལ་ཌོ་ཟེས་པོ་200་བོ་ར་ན་ལེ། ཏེ་60་བོ་ཁྱེར་ཏེ་ན་ང་ཞའི་ཏེ་ནེ་30%་ཧེ་སབ་བི་ཀ་ལེ་ཏེ་ཌོས་པོ་ཁྱེར་ཏེ་ན་ང་ཏང་ཨོན་ལའིན་རེ་ཇི་སི་ཊ੍ރེ་ཤན་ནི་ནང་ཕུལ་ཏེ་ནོག་ཡ་ལེ། ད་གལ་ཏེ་མི་མང་སུ་ཞིག་ག་ཡང་དག་ས་ང་ཏང་མར་དོན་ན་ང་ཏང་གེ་ཇེ་ཊི་དུས་སུ་ནོག་ལེ། ཏེ་ནེ་མི་མང་པོ་ཞིག་ཁ་པ་དུག་སེ་རང་ནང་ནང་རེ་ཇི་སི་ཊ੍ރེ་ཤན་ཅོ་ཨིན་སམ་མ་ནོག་ལེ། ཏེ་བོ་རི་ཀ་ང་ཞའི་ཨོབ་ཤན་བཏང་སུ་ལེ། ཉེ་རང་གལ་ཏེ་སག་སེས་ཕུལ་རེ་ཇི་སི་ཊ੍ރེ་ཤན་སྐྱོད་ད་ན་ཏེ་ནེ་ཉེ་རང་ཏེ་ནེ་ཀ་ནེ་ཌའུན་ལོཌ་ཅོས་ཏེ་སག་སེས་ཕུལ་རེ་ཇི་སི་ཊ੍ރེ་ཤན་སར་ཊི་ཕི་ཀེ་ཊི་པོ་ཁོ་རང་བེ་ཀ་ནེ་ཌའུན་ལོཌ་ཅོ་དགོས་ས་ནོག་ཡ་ལེ། སིས་ཊམ་བེ་ཀ་ནེ་ཏེ་ཁུ་ཏུ་ཅོས་ན་ཏེ་ང་ཞའི་ཉེ་ཞ་ཏན་ཏན་ལ་ཨི་ཀ་པྲེ་ཕེ་རེན་སི་བཏང་སྟེ་ལའིན་ནི་ནང་ཞུགས་མ་ཞུགས་པ་ཡོང་ནང་སྐྱོད་དེ་ནང་ཚིར་ལ་ང་ཞའི་ཁོང་ལ་ཝེག་སིན་ཕུལ་ཅེས་ཨིན་ཡ་ལེ། ཏེ་བོ་ཨིན་ལེ། ཀ་ས། ཀ་ས། ད་མང་པོ་ཞིག་ལྟོས་ཀོན་ཕིའུ་ཟེར་རུ་པ་ངང་མི་ཐོབ་པ་ཟེར་ཁན་ནི་ཚང་མ་ཡོང་སང་ཅིག་ཨིན་ན་ཡི་ཅི་མོ་ལེ། ད་ཚང་མའི་རང་རང་བ་རི་ཡོང་བ་ཅིག་ཨིན་ན་ཕེས་པི་ན་ཀ་མི་ཡ་ཨིན་ཏེ་ན་ངུ་སྐྱོད་དགོས་ཞུ་ཅེས། ཀ་ས། ད་ཨིན་ན་ང་ཏང་ལེ་སྤེ་ར་ངི་ཚང་མའི་མི་མང་སྤེ་ལྟོས་ཁག་ཅན་འདུག་ལེ། མི་མང་མང་པོ་ཞིག་གི་ཅིག་ད་ང་ཏང་ཨེཇ་ཝེ་རི་ཕི་ཀེ་ཤན་བི་ཕི་ཡ་ང་ཏང་ཨ་དྷར་ནང་ཡ་ང་ཏང་བོ་ཊར་ཨའི་ཌི་བོ་སེ་ལེཀ་ཅོས་ཏེ་ནོག་ཡ་ལེ། ད་གལ་ཏེ་མི་ཞིག་གི་ཏེ་ཧི་སབ་བི་ཀ་ལོ་བོ་60་ནོན་ཏེ་མ་ནེ་ཐག་ཆད་དེ་ང་ཏང་ནན་ཅེས་མ་ནོག་ལེ། ད་མི་མང་མང་པོ་ཟེར་འདུག་ལེ། ང་ཆ་ཅེས་ལོ་62་སོང་སྟེ་ངའི་ཨ་དྷར་རི་ཀ་58་ནང་ལྟ་ན་མུག་ཟེར་འདུག་པ་ལེ། ཏེ་བོ་ཐག་ཆད་དེ་འགྲིག་ཅེས་མ་ནོག་ཡ་ལེ། ཨ་དྷར་རི་ཀ་ཙམ་ཡོད་ཡ་བོ་ཊར་ཨའི་ཌི་ཀ་ཧི་སབ་བི་ཀ་སྐྱོད་དེ་ནང་ཉེ་རང་ལོ་60་ནི་གྱེན་ལ་ཨིན་ན་ལོ་60་ནོན་ཏེ་ན་ཏེ་ནེ་ཉེ་རང་ཨེ་ལི་ཇི་བལ་ཨིན་ནོག་ཡ་ལེ། མན་ན་ཐག་ཆད་དེ་མ་ནོག་ཅིག། གཉིས་པ་ནོག་ལེ་ད་སར་ཊི་ཕི་ཀེཊ་མང་ཏེ་ན་ནོག་ལེ་ཀི་ཌོག་ཊར་བེ་ཟུག་གི་གཟིགས་ཏེ་ཉེ་རང་ཀོན་ཌི་ཤན་བོ་གཟིགས་ཏེ་ཏེ་ན་ཉེ་རང་ཏེ་ཡོད་ཏེ་ཟུར་མོ་20་བོའི་ནང་ནེ་གཅིག་གཅིག་ཨིན་ན་བབས་ས་ན་ཉེ་རང་ཏེ་ན་གཅིག་གཅིག་ཨིན་ན་ཏེ་སར་ཊི་ཕི་ཀེཊ་བོ་ཡོད་དེ་མ་ནེ་ཡང་ཏེ་བོ་ཨེ་ལི་ཇི་བལ་སྐྱོད་ད་མ་ནོག་ཡ་ལེ་གཅིག། ད་ཡང་ངས་ཏེ་བོ་ཡང་ཞུ་བ་ཅིག་ཨིན་ལེ་མི་མང་ལྷན་རྒྱས་ལ། ཏེ་ནེ་ང་ཏང་དག་ས་པ་རི་ཡོ་རི་ཊི་གུ་རུབ་པེ་ང་ཏང་ཝེག་སི་ནེ་ཤན་འགྲུལ་ཡོད་ད་ནོག་ལེ། ཀ་བོ་ན་གོ་མ་ང་ཏང་ཧེལ་ཁེར་ཝར་ཀར་ལ་ཕུལ་ཀྱག་ལེ། ཏེ་སྟེ་ང་ཏང་ཕྲོན་ཊ་ལའིན་ཧེལ་ཁེར་ཝར་ཀར་ཕྲོན་ཊ་ལའིན་ཝར་ཀར་ཚང་མ་ང་ཏང་བཏང་སྟེ་ནོག་ཝེག་སིན། ད་ཏེ་བོ་ཚར་རིན་ཅིག་ད་ནོག། ད་ཏེ་སྟེ་ང་ཏང་ཏེ་ནེ་སི་ནི་ཡར་སི་ཊི་ཛན་ནང་ཀོ་མོར་བི་ཌི་ཊི་ང་ཏང་བཏང་སྟེ་ནོག་ཡ་ལེ། ད་སྟིང་ཅིག་ནེ་ཨི་བོ་ཚར་རིན་ཚར་རིན་ནང་ཏེ་ནེ་ང་ཏང་ཝེག་སིན་ལེབ་ཨིན་ལེབ་ཨིན་ཅིག་དང་རེ་བ་ནོག་ལེ་ཀི་ཏེ་སྟིང་ནེ་ང་ཏང་ཏེ་ནེ་ལོ་59་ནེ་ཐུར་ལ་བུད་ཡང་ཏེ་ནེ་ང་ཏང་ལོ་20་ཚུགས་པའང་དང་ཅེས་ཅན་ནེ་ང་ཏང་ཏེ་སྟེཇ་པེ་ང་ལེབ་ཅེས་ནོག་ལེ། གཅིག་ལེ། གཉིས་པ་ཏེ་ནེ་མི་མང་ལ་ཡང་ཏེ་བོ་ཞུན་ཚང་མ་རག་ལེ་ཀི་ང་ཏང་ཚང་ཚང་ཕུན་ཕུན་ནང་དུག་ཞིག་མ་ནེ་སལ་ལོ་མེད་ལོ་ཏེ་ནེ་ལྡེ་མོ་ཞིག་ག་སྐྱོད་ལོ། ཏེ་ཚང་མས་ཏེ་བོ་ཟུག་གི་བསམ་དགོས་ལེ་ཀི་ཝེག་སིན་མ་ཐོབ་པ་མ་ནེ་ལུས་ཤེས་མ་ནོག། ང་ཞེ་ཚང་མ་ཁེབ་ཅུག་ཅེན། ང་ཞེ་ཚང་མ་ལ་ཐོབ་ཅུག་ཅེན། སོང་པ་སང་ངེ་ཞ་རང་རང་ཊའིམ་མེ་ཀ་ནམ་ཉེ་རང་ཨེ་ཟུག་སྐྱོད་ཨིན་བསམ་ན་ཏེ་བོ་ནོག་ཡ་ལེ། ད་མ་ག་རེ་ནོག་ལེ་ཨོལ་དོ་ནེ་ང་ཏང་ཝརཌ་མོ་བི་ལའིཛ་ཅོ་ཅིག་ནང་པོ་ཏེ་ནེ་ཀ་ཝརཌ་པེ་ནང་ང་ཉེ་རང་ཨིན་ཏེ་ནེ་ཀ་ཞག་ཉེ་རང་སྐྱོད་ཟེར་རད་ཏེ་ཞག་ཏེ་ནེ་ཉེ་རང་མེད་ཁན་ནེ་སྐྱོད་དགོས་ལེ། བ་ཀི་ཨོན་ལའིན་རེ་ཇིས་ཊྲེ་ཤན་ཅོ་ཁན་གུན་ལ་ཨ་ནེ་ཀ་ཉེ་རང་ཊའིམ་མང་ཉེ་རང་ནན་གན་ཅིག་ཡོད་ཀྱག་ལེ། ཀ་ཞག་ག་ཆེན་ཀ་ཊའིམ་མེ་ག་ཆེན་ཏེ་ཚང་མ་ཉེ་རང་ཨི་ཟུག་གི་རྒྱལ་ལ་ཅོས་ཏེ་ཉེ་རང་ཧ་གོ་སྟེ་རེ་ཇིས་ཊར་ཅོ་ཉན་ན་ཏེ་སག་སེས་ཕུལ་ཆ་ན་ཏེ་ཉེ་རང་ཏེ་ན་རང་རང་ཊའིམ་ནང་རང་རང་ཌེ་རི་ཀ་སྐྱོད་ན་འགྲིག་ཏེ་ནོག་ལེ། ཀ་ལེ། དག་ས་ང་ཏང་MC ཨེ་རི་ཡ་ནང་ཁོ་ཐག་རིང་ནེ་སྐྱོད་ཁན་མི་མ་མང་པོ་ཞིག་མའི་གྲེ་ཊ་སོང་སྟེ་བཞུགས་ས་ནོག་ཀྱག། ཀ་ས། ཡང་ན་རེནཊ་ལ་འདུག་ཁན་མ་མང་པོ། ཀ་ས། ད་ཁོང་ངི་ཀ་ཏེ་ཌ་བལ་མི་ཆ་ཅེས་སི་སིས་ཊམ་པོ་ཀོག་ཞིག་ཡོད་ལེ། ཅི་ཟེར་ན་ཝརཌ་ན་ཡོང་ན་ཁོང་ཚང་མའང་རེནཊ་ལ་འདུག་ཁན་ཚང་མའང་ཐོབ་ཅེས་ནོག་ཡ། ཏེ་བ་ཌ་བལ་ཁོ་རང་ཡུལ་ལ་སོང་སྟེ་ཡང་ཝེག་སིན་མི་ཐོབ་ཅེས་སི་སིས་ཊམ་ཅིག་ཀོག་ཞིག་ཡོད་ལེ། ཏེ་བོ་ཐག་ཆད་དེ་ཉེ་རང་ཏེ་བོ་ངའི་མི་མང་སི་ལྡེ་མོ་རག་ལེ་ཀོ་ཤན། ཏེ་བོ་ང་ཞེ་ཏེ་བོ་ཐག་ཆད་དེ་ལེ་ཀི་ཀ་ཝརཌ་པེ་ན་སུ་བཞུགས་ཟེར་ན་ཏེ་ཝརཌ་པེ་ན་ལིབ་སྐྱོད་ལོ་ལེ། ཏེ་མེད་ཀྱག་ལེ། ཏེ་ཉེ་རང་ཀི་ར་ཡ་ཞིག་ཡ་བཞུགས་ཏེ་ཨིན་ན་ཉེ་རང་ཡང་ཇ་ག་ཞིག་ཨིན་ན་ཡང་ཉེ་རང་ཨ་ཇ་ག་ནེ་མེད་ཁ་མེད་ཆ་དགོས་ཤེས་མ་ནོག་ཡ་ལེ། སྐྱོད་པ་སང་ཉེ་རང་ཏེ་ནེ་ང་ཞེ་ཀ་ཝརཌ་པེ་ན་ཉེ་རང་བཞུགས་ཟེར་ན་ཏེ་གལ་ཏེ་ཡང་ཝརཌ་མི་ཡོང་ན་ཚིར་ཀ་ཉམ་པོ་ཏེ་ནེ་གལ་ཏེ་ཉེ་རང་ད་ཝརཌ་ཅིག་ཅིག་ནེ་མི་མ་མང་པེག་སོང་སྟེ་ཞག་མ་གཉིས་བོ་ན་ང་ཞེ་ཞག་མ་གཉིས་སང་ཧྲུལ་ཅེན་ནོག་ལེ། ལུས་མ་ནེ་མ་ཞུགས་ཡ་ལེ། ཏེ་མི་མང་ལ་ཨེ་ཟུག་པོ་ཐེ་ཚོམ་པོ་བིང་དགོས་ལེ་ཀི་ང་ཏང་ཁེ་ཏེ་ན་ཕི་ལོག་ནེ་ཨིན་ན་ང་མ་འདག་ཟེར་ཁན་ནོ་མ་ནོག་ལེ། ཀ་ཝརཌ་པེ་ན་ཙམ་ཞིག་མི་ཡོད་ཏེ་ཅིག་སྐྱོད་ཅེས་ཟེར་ནོག་ལེ། ཀ་ས། ཀ་ས། ཡང་ཅིག་ཅིག་ང་ཏང་རག་ས་ཨོན་ལའིན་ནེ་ཚིར་ཀ་མོ་ས་ལ་རེ་ཇིས་ཊྲེ་ཤན། ད་སུ་ཞིག་ང་ཏང་ཨོན་ལའིན་རེ་ཇིས་ཊྲེ་ཤན་ཅོས་ཏེ་ཁོ་ཞག་ཨང་ཐོབ་ཀྱག་ཨེ་པོའིནཊ་མེནཊ། ཏེར་ཏེ་ནེ་ཡང་ཁོ་རྒྱུ་མཚན་ཅིག་བྱས་ཏེ་ཡོང་མ་ན་ཡང་དུ་བ་རེ་ཇིས་ཊྲེ་ཤན་ཆ་ཅེས་སི་ཚིར་ཀ་ཞིག། ཏེ་ཨོབ་ཤན་མ་ཏན་ཏན་ཡོད་དེ་ནོག་ལེ། རང་ན་རང་ཀེན་སེལ་ཅོས་ཏེ་ཡང་ནེགསཊ་ཌེ་ཡ་ཕོ་ལོ་ཝིང་ཌེ་ཀ་ཁོང་ལ་རེ་ཇིས་ཊར་ཅོ་ཅེས་སི་ཨོབ་ཤན་ཡོད་དེ་ནོག་ལེ། ཀ་ལེ། ང་ཏང་ཇེ་སེ་སྐམ་པ་རི་ཇུས་ཨེ་རི་ཡ་ཡ་ཏེ་ང་ཏང་ལེ་བར་མ་མང་པོ་ཞིག་ཕི་ལོག་ལེ་སྐྱོད་ད། ཀ་ས་ཀ་ས། ཁོང་ངི་ཝེག་སིན་པོ་ང་ལ་བཏང་སྟེ་ཅེ་ཀིང་དུ་ཙོགས་ཤིག་ང་ཏང་སི་ཀྲི་ནིང་ཆ་ནོག་གི་ང་ཏང་ཏེ་བོ་ནང་ཝེག་སིན་བཏང་ཅེས་སི་ནོག་ལེ་རོ་ལེ། ད་ད་ཁ་ཚུགས་པ་ལ་ཨི་ཟུག་ང་ཞེ་ཏེ་བོ་ཟུག་གི་UT ཨེཌ་མི་ནིས་ཊྲེ་ཤན་ནེ་ཐག་ཆད་མ་སལ་ལ་ནི་ཡ་ལེ་ཀི་ཕི་ལོག་ནེ་ཡོད་སྐྱོད་ཁན་ནི་ལེ་བར་ཚང་མ་ལ་ཝེག་སི་ནེ་ཤན་པོ་བཏང་ན་མི་བཏང་ཟེར་ཁན་བཏང་བཏང་ཅེས་སི་ནོག་ཏིང་ཞིག་ནེ་ལེ། མ་ག་གལ་ཏེ་སུ་ཞིག་ཕརསཊ་ཌོས་པོ་ཨ་ནེ་བཏང་སྟེ་ཡོད་ལེབ་ཏེ་ཡོད་ན་ལེ། ད་ཏེ་ནང་ནང་ཏེ་ནེ་ཨི་བི་ན་ཁག་ཅན་ཏེ་བོ་ནོག་ལེ། ཀ་ཝེག་སིན་པོ་བཏང་སྟེ་ནོག་ལེ། ད་སྤེ་བཏང་ན་ངེ་ན་ཝེག་སིན་ད་ཁ་ཚུགས་མ་ད་ཨིན་ཌི་ཡ་ན་ཝེག་སིན་ན་གཉིས་འགྲུལ་ཏེ་ནོག་ཡ་ལེ། ཀོ་བི་ཤིལ་ནང་ཀོ་ཝེག་སིན་ལེ། གལ་ཏེ་སུ་ཞིག་ཨིན་ནང་ལེ། ཅའེ་ཊུ་རིསཊ་ཨིན་འགྲོ་ཡ་ལེ་བར་ཨིན་འགྲོ་ཡ་ང་ཏང་ཨར་མི་ཨིན་འགྲོ་སུ་ཞིག་གལ་ཏེ་ངེ་ན་ཕརསཊ་ཌོས་པོ་ཀོ་བི་ཤིལ་བཏང་སྟེ་ཨིན་ན་ལེ། ད་ཨི་ཀ་ལེབ་ཏེ་ཁོང་ལ་སེ་ཀེནཌ་ཌོས་པོ་ཌིའུ་ཆ་ན་ཏན་ཏན་ལ་ཁོང་ལ་ཨི་ཀ་སེ་ཀེནཌ་ཌོས་ཐོབ་ཅེས་སི་ནོག་ལེ། ང་ཞེ་བཏང་ཅེས་སི་ནོག་ཡ་ལེ། ད་ཨིན་ཇེ་ནེ་རལ་ངེ་ན་ཙམ་ཞིག་ང་ཏང་མི་མང་ལེ་བར་ཀེ་ཊེ་གོ་རི་ལེབ་ཨིན་ཅིག་ཏང་ནོག་ལ་ཐོ་རེ་མང་པེག་ལེབ་ཅེས་སི་ནོག། ཏེ་འོང་ལ་ཏེ་ནེ་ང་ཏང་ལ་ལོ་ཀལ་ཀོ་མུ་ནི་ཊི་མི་ཚང་མ་ཀ་བར་ཅོས་སེ་ཏིང་ནེ་ཁོང་ལའང་ཏང་ཝེག་སིན་ཐོབ་དགོས་ཟེར་ཅེས་སི་ཨི་ཟུག་གི་ཀ་སལ་བོ་ལེབ་ཅེས་ནོག་ལེ། ཏེ་ངའི་ཁོང་ལ་ཏེ་ཟ་ནེ་ཕུལ་ཅེས་ནོག་ལེ། ལོ་ས་ནི་ང་ལ་ང་ཏང་མི་མང་ཚང་མ་ལ་ཙ་པིག་སུ་ཀ་ཏེ་མ་ཐེ་ཚོམ་བྱེད་དུ་ཝེག་སིན་ནེ་ནེ་མེ། ཀ་ས། དག་ས་ཨི་རེ་སྤོན་སི་པོ་ཀོག་ཤིག་ཟེར་དུ་མེ། རེ་སྤོན་སི་ཏན་ཏན་ལ་ངེ་ཅང་པ་ཏ་སྐྱོད་ད་རོ་ལེ་ཀི་ང་ཏང་ཏན་ཏན་ལ་མི་ངང་ད་དག་ས་འགྲིག་ཙམ་ཏེ་ཟུག་ཀུན་ང་ཏང་ཅི་ཅན་ལེ་འུ་ཡང་སེལ་ཏེ་མི་ངུན་ལ་འགྲིག་ཙམ་ཧ་གོ་སྟེ། ད་ཝེག་སིན་ཧེ་ཟི་ཊེན་སི་ནེ་ཝེག་སིན་ཨི་གར་ནེ་སི་ཀ་ལེབ་ཏེ་འདུག་ག་ལེ་མི་མང་པོ་ཞིག་ལེ། ཏེ་ང་ཏང་ཅའེ་ཧེལ་ཐ་ཀེར་ཝར་ཀར་ཞིག་ཨིན་འགྲོ་ཡ་ཨམ་པབ་ལིག་ཅིག་ཨིན་འགྲོ་ཡ་སི་ནི་ཡར་སི་ཊི་ཛན་ཅིག་ཨིན་འགྲོ་ཡ་ན་ཟུག་ཇེ་ནེ་རལ་པབ་ལིག་ཅིག་ཨིན་ནང་ཏེ་ནེ་ཏེ་བོ་ན་གྱུར་ཅ་ཡོངས་ཏེ་ད་མི་མང་མང་པོ་ཞིག་ག་ཏེ་ནེ་ཧེ་ཟི་ཊེན་སི་ནེ་ཨི་གར་ནེ་སི་ཕེ་སི་ན་ལེབ་ཏེ་ཚང་མ་སྐྱོད་ཨིན་ཅིག་ཏང་ནོག་ལེ། ཏེ་བོ་ཡང་ང་ཏང་ཏེ་ནེ་ལྡེ་མོ་སྤེ་ར་ཞིག་ནོག་ལེ། ཏེ་ནེ་ཚང་མ་ལ་ཡང་ཨི་བོ་སྤེལ་ཏེ་མ་ཏེ་ནེ་གལ་ཏེ་ཏེ་རུང་སུ་རིག་ལུས་སབ་ན་ལེ་ཨི་ཟུག་གི་ཐེ་ཚོམ་སེ་ན་ཏེ་བོ་ལ་ཧ་གོ་ཏང་སྟེ་ཏེ་ནེ་ཨི་ཟུག་གི་ཝེག་སིན་ལ་སྐྱོད་དགོས་ཤེས་ནོག་ལེ། ཀ་ལེ་ང་ཏང་གོ་མ་ཝེག་སིན་སི་ཊར་ཊིང་སོང་ཏེ་ནེ་ཕར་ལ་ལེ། མེ་ཌི་ཀལ་ཌི་པར་མེན་ཊ་ནེ་བཏང་སྟེ་ཕྲོན་ཊ་ལའིན་ཝོ་རི་ཡར་སི་ནེ་ཏེ་དག་ས་ཚོགས་པ་ང་ཏང་ཊོ་ཊལ་ཙམ་ཅིག་ཀ་བར་མཛད་དེ་ནོག་ལེ། ཙམ་ཅིག་བེག་སིན་བཏང་སྟེ་ནོག་ལེ། བེག་སིན་ད་ང་ཏང་དག་ས་ཡ་ལེ་ཟུག་གི་ཞུ་ན་4294 ང་ཏང་ཊོ་ཊལ་ཧེལ་ཐ་ཀེར་ཝར་ཀར་ཡོད་དེ་ནོག་ལེ། ཏེ་བོའི་ནང་ནེ་ཏག་རི་བན་ང་ཏང་ཨེག་སེབ་ཕོར་ཀའུན་ལ་ཀོན་ཊྲ་ཨིན་ཌི་ཀེ་ཤན་ཡོད་དེ་ཉེ་རང་སྤེ་བཏང་ན་པེག་ནེན་སི་ཡ་འོ་མ་ལེག་ཊེ་ཤན་ཅོ་ཁན་གུན་ལེ། ཏེ་གུན་ཕུད་བཏང་ན་ཏེ་ནེ་ང་ཏང་75ནེ་80རེན་ཇི་ཨེ་ཟུག་གི་ནང་ང་ཏང་ཨེ་ཟུག་ཀ་བ་རེཇ་ཐོབ་ཏེ་ཡོད་ལེ། ཅིག་གཉིས་པ་ཏེ་ནེ་ཕྲོན་ཊ་ལའིན་ཝར་ཀར་སི་ནང་ང་ལེ་8000ཅིག་ཡོད་པིན་ལེ། ཏེ་ནང་ནེ་5000བོ་ལག་བྷག་ITBPནོག་ལེ། ཏེ་ནང་ནེ་དག་ས་ITBPཡ་དག་ས་འགྲུལ་ཉིན་བཏང་ཡོད་ཡ་ལེ། ཏེ་ནེ་འགྲུལ་པ་སང་ཏེ་ནེ་ཏེ་ནང་ནེ་ང་ཞ་80%ཅིག་སྐེལ་ཨབ་སོང་སྟེ་འདུག་ཡ་ལེ། སྐྱོད་པ་སང་ད་ITBPཨེ་ཟུག་གི་ཕྲོན་ཊ་ལའིན་ཝར་ཀར་ཚང་མ་ལིབ་ཀ་བ་རེཇ་ཆ་ཅེས་ན་པོ་ཏག་རི་བན་ཏག་རི་བན་ཏེ་90%སྐེལ་ཨབ་ཆ་ཅེས་ཏེ་འདུག་ལེ། ཀ་ས།